ມີເງິນຢູ່ 10 ບາດ ເຮົາກໍສາມາດກິນແນວແຊບໆໄດ້ຄືກັນ ນັ້ນກໍຄືເມນູເຂົ້າປຸ້ນຊາວຈ້າ. ມື້ນີ້ເຮົາກໍມາກິນເຂົ້າປຸ້ນຄືເກົ່າເນາະພີ່ນ້ອງ. ມາຮອດຮ້ານແລ້ວ ມີເງິນຢູ່ 10 ບາດ ບໍ່ມີເງິນຊື້ຜັກ. ຜັກນີ້ກໍເປັນຜັກພະລາຊະທານ. ຂໍຂອບຄຸນຫຼາຍໆເດີຈ້າ ສຳລັບຜັກທີ່ແບ່ງໃຫ້ໃນມື້ນີ້. ໃນສ່ວນຂອງນ້ຳປາແດກກໍຫອມຄືເກົ່າຄືເດີມ, ປາແດກຕອນນ້ອຍຕອນໃຫຍ່ກໍມີໄວ້ຖ້າບໍລິການຈ້າ. ແຕ່ວ່າບາງມື້ເພິ່ນກໍເຮັດນ້ຳຢາໃຫ້ກິນເດ້ພີ່ນ້ອງ ແບບຟຣີ ແບບບໍ່ຕ້ອງເສຍຕັງເລີຍ. ອຸ້ຍ ແຊບຄັກ. ນີ້ລະພີ່ນ້ອງ ເຂົ້າປຸ້ນ 10 ບາດ ເບິ່ງໄວ້ໄດ້ແບບຫຼາຍ. ເຄື່ອງປຸງນີ້ກໍຈັດເຕັມຄືເກົ່າ, ບັກພິກນີ້ໃສ່ໄປຫຼາຍໆໂລດ ແຮ່ງເຜັດແຮ່ງແຊບ. ເສັ້ນເຂົ້າປຸ້ນມື້ນີ້ກໍຖືກໃຈຄືເກົ່າ, ເສັ້ນຍາວງາມໜຽວນຸ້ມ ປານໄດ້ໃສ່ນ້ຳຢາປາພະນົມພຸ້ນລະພີ່ນ້ອງ. ກິນເຂົ້າປຸ້ນມື້ນີ້ກໍແຊບຄືເກົ່າ, ເພີ່ມອັດຖະລົດໃນການກິນ ນັ້ນກໍຄືກິນໄປນຳ ເວົ້າພື້ນໄປນຳ. ເລີດເລີຍລະ. ບອກໄດ້ເລີຍວ່າຄວາມນົວຂອງເຂົ້າປຸ້ນມື້ນີ້ ຄັນໃຫ້ເຕັມ 10 ນະ ບອກໃຫ້ 11 ໄປເລີຍ ເພາະວ່າມັນນົວຄັກນົວເລິກ. ໃສ່ຊູລົດປະມານຊ້ອນໜຶ່ງກັບອີກເຄິ່ງນີ້ລະ. ຄັນກິນເຂົ້າປຸ້ນນີ້ບໍ່ໄດ້ໃສ່ຊູລົດນີ້ ບໍ່ໃຫ້ກິນກໍໄດ້ພີ່ນ້ອງ ເພາະວ່າມັນເປັນຂອງຄູ່ກັນເນາະ, ຄັນບໍ່ໃສ່ມັນກໍບໍ່ແຊບ. ຊິກເນເຈີຂອງເຂົ້າປຸ້ນຊາວນີ້ກໍຄືນ້ຳປາແດກເນາະພີ່ນ້ອງ. ເວລາກິນເຂົ້າປຸ້ນຊາວນີ້ຕ້ອງຊົດນ້ຳປາແດກໄປພ້ອມເດ້ ມັນຈັ່ງຊິແຊບ. ຄລິບນີ້ໃຊ້ຄຳວ່າແຊບເປືອງຄັກຂະໜາດເລີຍ. ສຸດທ້າຍທ້າຍສຸດ 10 ບາດກໍຍັງກິນບໍ່ເບິດ ເຫັນບໍ່ພີ່ນ້ອງ? ມີເງິນ 10 ບາດກໍສາມາດຢູ່ນຳບ້ານນອກໄດ້ແບບຊິວໆເລີຍ.